ກໍແນວທາງແຜນເທຣດໃນຄູ່ສະກຸນເງິນຂອງ USDJPY USDJPY ເຮົາມອງວ່າຕະຫຼາດຍັງຢູ່ໃນແນວໂນ້ມຂອງເທຣນຂາລົງ ດັ່ງນັ້ນເຮົາຍັງໃຫ້ຄວາມສຳຄັນກັບໂຊນແນວຕ້ານ ສວິງໄຮ ໂຊນແນວຕ້ານນັ້ນຈະຢູ່ທີ່ລາຄາ 146.057 ເຖິງ 146.905 ກົນລະຍຸດໃນການຊື້ຂາຍນັ້ນ ເຮົາຈະລໍສັນຍານຂຶ້ນທົດສອບທີ່ໂຊນແນວຕ້ານສວິງໄຮ ເມື່ອລາຄາກັບມາທົດສອບທີ່ໂຊນແນວຕ້ານສວິງໄຮແລ້ວ ເຮົາຈະລໍສັນຍານແທ່ງທຽນກັບຕົວ PA Sell ເມື່ອມີສັນຍານແທ່ງທຽນກັບຕົວ PA Sell ຂອງແທ່ງທຽນທາມເຟຣມ H1 ເຊລກັບລົງມາເກັບ TP ທີ່ລາຄາ 145.210 TP ທີສອງຢູ່ທີ່ລາຄາ 144.809 Stop Loss ນັ້ນຢູ່ທີ່ລາຄາ 147.102 ຊຸດນີ້ເປັນແຜນເທຣດຝັ່ງເຊລໃນຄູ່ສະກຸນເງິນຂອງ USDJPY.